ब्रेक के बाद आपका खैर मकदम है। सखिया त्रेज़िन ज्ञाना वज्रा रिनपोचे ने सिसकियानरी चोगलसरम, लद्दाख का दौरा किया। इस मौके पर उर्ग्यान रिनपोचे, एग्जीक्यूटिव काउंसलर ताशी नामग्याल यागजी, काउंसलर तुंडुप नोरबो, गोनपा एसोसिएशन सदर आचार्य स्टेंजन, मॉन्क्स, नन्स और दीगर लोग मौजूद रहे। पद्मश्री मोरुप नामग्याल और डिप्टी एसपी सोनम दोरजे भी मौजूद थे। रिनपोचे को मंडल पेश किया गया। उनकी दुआएं लेने और उनको सुनने के लिए काफी तादाद में आम लोग भी आए थे। ཨ་པར་ཅོག་ལམ་སར་ཡ་ཅོག་ལམ་སར་གོང་མ། ཏེ་ནེ་ས་སྐྱ་གོང་མ་ཁྲི་འཛིན་རིན་པོ་ཆེ་ཨི་ཀ་ཕེབས་ཤེས་པོ་མ་ང་ཞ་བསོད་བདེ་ཅན་སོང་བསོད་ནམས་ཅན་སོང་། ཡང་ཨི་ཀ་ཉམ་པོ་ང་ཞ་ན་ཉམ་པོ་ཨི་ཀེམ་ཕོར་ཕའིབ་ཉིས་པའི་ཏེ་ནེ་བོད་པ་གཞིས་ཆགས་སྟངས་ནེ་སང་ཏེ་ནེ་ཨི་ཀ་མ་ཕྱག་ལས་གང་ཤན་མཛད། ཏེ་ནེ་ཉམ་པོ་ང་ཞ་ཨི་ཀ་ས་སྐྱ་ཨ་ནེ་བཙུན་མ་ངོ་ནེ་ཨི་ཀ་དགོན་པ་ཡོད་ཅེས་པོ་མ་ང་ཞ་མ་བསོད་ནམས་ཅན་སོང་ཅི་ཕི་ཞུ་ན་སྔན་ལའང་ས་སྐྱ་གོང་མ་རིན་པོ་ཆེ་ཨི་ཀ་ཕེབས་སེ་ཞབས་བཅགས་སེ་ཨི་ཀ་བཀའ་སློབ་སལ་ལེ་མི་མང་ལ་ཡང་ཨི་ཀ་ང་ཞེ་ཨི་ཀ་མ་བྱིན་རླབས་སལ་ཨིན། ཏེ་ནེ་ཏེ་ན་བྱིན་རླབས་སི་བཀའ་དྲིན་ལ་ང་ཞེ་ཨི་ཀ་མ་ས་ན་མ་ལྷུང་སོ་མང་པོ་ཡོད་ཏིན། ཏེ་ངོ་ནེ་ཡང་མ་གྱུར་བྱ་ཧྲན་ཏེ་ཡོང་མ་ཀམ་སོང་ལེ། ཏེ་ནེ་ང་ཞ་ཨི་ཀ་ང་ཞ་འགོ་པ་མེམ་བར་ཨ་མ་ཚོགས་པ་ཚང་མའི་ཕྱོགས་ནེ་ཏེ་ནེ་ཨི་ཀ་ཙམ་ཞིག་མི་མང་ཨི་ཀ་ཕེབས་སེ་ཡོད་ནང་ཏེ་ནེ་ང་ཞེ་དེ་རིང་ཉི་མའི་པུ་ར་དོན་ཏང་གྲ་སྒྲིག་ཡོད། གསོལ་ཇའི་གྲ་སྒྲིག་ཡོད། མ་ཚད་པའི་ཨིན་ན་ཁོ་རེ་ཅོག་ལམ་སར་ཡུལ་ཡང་ཨི་གོང་མ་དྲ་སི་པེ་མ་གང་མ་ན་ཨི་ཀ་མི་མང་པོ་སྐྱོད་དེ་སྟོང་ཕྲག་ན་ཏེ་ནེ་ཨི་ཀ་དོན་ཏང་ལྷམ་སེ་ཏེ་ནེ་རིན་པོ་ཆེ་སྐུ་མདུན་ནེ་ཏེ་ནེ་དེ་རིང་ཨི་ཀ་འཕོ་བ་ཚང་མ་བཀའ་བསྒོ་སལ་ལ་མཛད། ཡང་འདི་ཀ་ཏེ་ནེ་ཚང་མ་མཇལ་ཁ་ཞུས་གནང་ཡོད། ཏེ་ནེ་ཚང་མ་ཨི་ཀ་བདེ་མོ་ཅོས་སེ་སྐྱོད་ད་མཛད་ཞུས་སེ་ང་ཞེ་ཞུ་ཨིན། ཏེ་ནེ་རིན་པོ་ཆེ་སྐུ་མདུན་ལ་ང་ཞེ་ཨི་ཨ་པར་ཅོག་ལམ་སེ་འགོ་པ་མེམ་བར་ཚོགས་པའི་ཚང་མའི་ཕྱོགས་ནེ་ཏེ་ནེ་ང་ཞེ་སྙིང་ཐག་པ་ནེ་ཨི་ཀ་ཞབས་བཅགས་ཅེས་པོ་ལ་སྙིང་ནེ་གསོལ་བ་བཏབ་ཨིན། ཐུགས་རྗེ་ཆེ་ཞུ་ལེ། 43rd Sakya Trizin Gyana Vajra Rinpoche Zanskar से लेह के लिए रवाना हो गए। इस मौके पर ज़ंस्कार के लोगों ने उनको गर्मजोशी से रवाना किया। वो पद्म हेलीपैड से रवाना हो गए थे। लेह रवाना होने से कब्ल उन्होंने ज़ंस्कार Buddhist association and workers के मेंबर से तबादला ख्याल किया। इस मौके पर बड़ी तादाद में लोग मौजूद थे। ཟངས་དཀར་ཡོང་བའི་མི་མང་ཚང་མ་ལ་ཏེ་ནེ་ཇུ་ཞུས་ཏེ་ཏེ་ནེ་ཉམ་པོ་ཉམ་པོ་ལ་དྭགས་ཡོང་བའི་མི་མང་ཚང་མ་ལ་ཇུ་ཞུས་ཏེ་ཏེ་ནེ་དག་ས་ཏེ་ནེ་མ་ཐད་པའི་ཏེ་ནེ་མ་དགའ་མོའི་གནས་ཚུལ་ཅིག་ཡང་ལན་ཅིག་གནས་ཚུལ་ཟེར་ན་ཏེ་ནེ་ང་ཏང་ཅི་ཟེར་ན་ཏེ་ནེ་མདང་ཏེ་ནེ་ཉི་མ་གསུམ་མི་རིང་ལ་ཏེ་ནེ་ང་ཏང་སྐྱབས་མགོན་ཏེ་ནེ་ང་ཏི་ས་སྐྱ་ཁྲི་འཛིན་རིན་པོ་ཆེ་ཏེ་ནེ་ཟངས་དཀར་ལ་ཏེ་ནེ་ཕེབས་ཏེ་ཏེ་ནེ་ཉི་མ་གསུམ་མི་རིང་ལ་ཏེ་ནེ་བཀའ་དབང་བཀའ་ཆོས་ནང་ཉམ་པོ་ཉམ་པོ་ཏེ་ནེ་ང་ཏང་ཞིང་གཤེགས་ནང་ཏེ་ན་ཙོགས་ལ་ཏེ་ནེ་མི་མང་ལ་ཏེ་ནེ་དབང་ཏེ་ནེ་མི་མང་ལ་མཇལ་ཁ་ཏེ་ན་ཙོགས་ལ་ས་གནས་ཏེ་ནེ་མ་མང་པོ་ཞིག་ལ་ཕེབས་ཏེ་ཟངས་དཀར་མི་མང་ཚང་མ་ལ་ཏེ་ནེ་བཀའ་བསྒོ་ནང་ཏེ་ནེ་ཅི་ས་གང་ཐོག་ནེ་ཏེ་ནེ་རིན་པོ་ཆེ་སྐུ་མདུན་ནེ་ཏེ་ནེ་ང་ཏང་མ་ཏེ་ནེ་བྱིན་རླབས་རྒྱ་ལ་འཇུག་སྟེ་ཕི་ཡ་ངས་ཡང་ལན་ཅིག་ཏེ་ནེ་མི་མང་ཚང་མ་ལ་བཀྲ་ཤིས་བདེ་ལེགས་ཞུ་ཅེས་ལེ། ཏེ་ནེ་ཏེ་ན་དང་ཉམ་པོ་ཏེ་ནེ་དེ་རིང་ངས་ཏེ་ནེ་ཟངས་དཀར་རི་ནང་པའི་ཚོགས་འདུ་སི་ཕྱོགས་ནེ་ཏེ་ནེ་ང་ཏང་དམིགས་བསལ་བཅོས་ཏེ་ང་ཏང་ཟངས་དཀར་རི་ཨེཌ་མི་ནི་སི་ཊྲེ་ཤན་ཏེ་ན་ཙོགས་ལ་ང་ཏང་ཟངས་དཀར་རི་ང་ཏང་སྲུང་སྐྱོབ་པའི་ཏེ་ནེ་ང་ཏང་ལས་ཁུངས་ SHO ནང་ཏེ་ནེ་ཁོང་ངི་ཏེ་ནེ་ཊིམ་ཚང་མ་ཏེ་ན་ཙོགས་ལ་ཏེ་ནེ་ང་ཏི་མེ་ཌི་ཀལ་ལི་ཏེ་ནེ་ང་ཏང་ BMO ནང་ཏེ་ན་ཙོགས་ལ་ཌོག་ཊར་ནང་ཡང་མེ་ཌི་ཀལ་ལི་སི་ཊཱཕ་ལང་རྒྱས་ཏེ་ནེ་མ་ཚད་པའི་ཏེ་ནེ་ཙམ་ཅིག་ཏེ་ཨི་ཉི་མ་གསུམ་མི་རིང་ལ་ཏེ་ནེ་གྲུ་འཛིན་ཕོ་བྲང་ངི་ནང་ཀོ་ཨི་ཏེ་ནེ་ང་ཏང་རིན་པོ་ཆེ་ཏེ་ནེ་ཞག་གསུམ་མི་པྲོ་གྲམ་བོ་སག་སེས་ཕུལ་ཡོད་ཤེས་ལ་ཏེ་ནེ་ང་ཚང་མ་ལ་ཏེ་ནེ་ཨི་ན་ཙམ་ཅིག་ཏེ་ནེ་རོགས་རམ་མཛད་དེ་ཡོད་མཁན་ཏེ་ནེ་ཚང་མ་ལ་ཏེ་ནེ་ཟངས་དཀར་མི་མང་ཚབ་ཞུས་ཏེ་ཏེ་ནེ་བཀྲ་ཤིས་བདེ་ལེགས་བུམ་པ་རིགས་ཚང་མ་ལ་ཐུགས་རྗེ་ཆེ་ཞུ་ཅིན། ཏེ་ནེ་ཏེ་ན་ཙོགས་ལ་ཏེ་ང་ཏང་ UT ཨེཌ་མི་ནི་སི་ཊྲེ་ཤན་ལ་ཏེ་ནེ་དམིགས་བསལ་བཅོས་ཏེ་ཏེ་ང་ཏང་ཌིབ་ཀོམ་ནང་ཏེ་ན་ཙོགས་ལ་ MP ས་བང་ཏེ་ནེ་ཧེ་ལི་ཀོབ་ཊར་རེ་རེ་ཡི་ཨ་ཟུག་སལ་ཅེས་པོ་ལ་ང་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཅེས་ཨིན། ཏེ་ན་ཙོགས་ལ་ཏེ་ནེ་ཡང་ལན་ཅིག་མི་མང་ཚང་མ་ལ་ཏེ་ནེ་རིན་པོ་ཆེ་མཆོག་གི་ཏེ་ནེ་མདང་ཉི་མ་གསུམ་མི་རིང་ལ་ཏེ་ནེ་བཀའ་དབང་བཀའ་སློབ་ཅི་ཞིག་སལ་འདོད་ན་ཏེ་ཚང་མ་ཏེ་ནེ་སེམས་ནང་བོར་ཏེ་ཏེ་ནེ་རིན་པོ་ཆེ་མཇལ་མཁན་ནི་བྱིན་རླབས་ཚང་མ་འཇུག་ཅེས་ནང་ཉམ་པོ་ཉམ་པོ་གསོལ་བ་སྨོན་ལམ་ང་ཏི་ཨིན་ན་ད་བན་ཏེ་ཡང་ཡང་ཏེ་ནེ་ང་ཏང་རིན་པོ་ཆེ་ཏེ་ནེ་ཟངས་དཀར་ལ་ལོག་སྟེ་ཕེབས་ཅེས་སི་ཏེ་ནེ་ཁོང་གི་རེ་བ་སྨོན་ལམ་ཨང་ཏེ་ན་ཙོགས་ལ་ཞུ་རག་སོང་པའི་སེ་ནི་ཏེ་ནེ་ཡང་ལན་ཅིག་མི་མང་། वियतनाम में गो ग्रीन मुहिम।